ሰላም ከመይ ጸኒሕኩም ክቡራት ተዓዘብቲ፣ ዕለታዊ ዜና ስፖርት ነው። ዜና ዘቕርበልኩም ሚካኤል ሓድጉ። ዝሓለፈ ሰሙን ዝፈለመ ቅድም ብሽክለታ ከተማ ባጽዕ ትማል ሰንበት እውን ብፍሉይ ድምቀት ቀጺሉ ነይሩ። ኣብ ናይ 34 ኪሎ ሜትር ናይ ህጻናት ቅድም ዝተኻየደ ቅጽበታዊ ውድድር መድሃኔ ተስፋጋብር ባጽዕ፣ ሳልሕ ኣሕመድ ጊንዳዕ፣ ቴድሮስ ሚካኤል ባጽዕ ሰለስተ ቀዳሞት ዕዉታት ክኾኑ እንከለዉ፣ ኣብ ናይ ደቂ ኣንስትዮ 17 ኪሎ ሜትር ዝሸፈነ ውድድር ቀዳሚት ወሓዚት ምስግና ካብ ጊንዳዕ ክትዕወት እንከላ፣ ሳሮን ገርግሽ፣ ፖልያና ፓውሎን ካብ ጊንዳዕ ንወሓዚት ተኸቲለን ካልኣይን ሳልሳይን ደረጃታት ሒዘን። ኣብ ናይ 42.5 ኪሎ ሜትር ርሕቀት ናይ ማእከሎት ውድድር ሃኒባል ሰሜን ካብ ባጽዕ፣ መሓመድ ኢብራሂም ጊንዳዕ፣ ሚልክያስ ዳዊት ባጽዕ ብዝገበሮ ጾታዊ ውድድር ካብ ቀዳማይ ክሳዕ ሳልሳይን ዘሎ ደረጃታት ተዓዊቶምሉ። ኣፍቀርቲ ቅድም ብሽክለታ ብልዑል ሃንቀውታ ዝጽበይዎ ዝነበሩ ናይ 64 ኪሎ ሜትር ርሕቀት ንምሽፋን 12 ተቐዳደምቲ ኣብ ቦታ ውድድር እዮም ተረኺቦም። ኣብ ናይ ቀዳማይ ዲቪዥን ኣብቲ ፎኪስ ዝናብ ዝሃረመሉ እዋን ዝተኻየደ ቅጽበታዊ ውድድር ድማ መዋእለ ቴድሮስ ባጽዕ፣ ሴም ምሕረተኣብ ባጽዕ፣ ዙቤር ኣድም ጊንዳዕ ቀዳሞት ሰለስተ ተዓወትቲ ኮይኖም ኣለዉ። ክሳብ ሕጂ ተኻይዱ ዘሎ ውድድራት ኣብ ናይ ህጻናት መድሃኔ ተስፋጋብር ብ28 ነጥቢ፣ ወሓዚት ምስግና ካብ ጊንዳዕ ብ21 ነጥቢ፣ ከምኡ ድማ ኣብ ናይ ማእከሎትን ዓበይትን ድማ መሓመድ ኢብራሂም ጊንዳዕ፣ መዋእል ቴድሮስ ባጽዕ ብ27 ከምኡ ድማ 28 ነጥቢ ይመርሑ ኣለዉ። ብምኽንያት ጽምብል መበል 30 ዓመት ዝኽሪ ስርሒት ፈንቅል ዝሰላሰል ዘሎ ቅድም ብሽክለታ ዝመጽእ ሓሙስ 6 ለካቲት ክዛዘም ምዃኑ ዝረኸብናዮ ሓበሬታ ኣረዲኡ። ክቡራት ተዓዘብቲ፣ ዕለታዊ ዜና ስፖርት ኣብዚ ይፍጸም። ሰላም።